ཡ་ཇུ་ལེ། ཏེ་ནེ་ཚང་མ་ལ་སྔ་དྲོ་བདེ་ལེགས་ཉམ་པོ་ཇུ་ཞུ། སྐྱོད་པ་སང་ཏེ་ནེ་ད་ང་དང་མདང་ནེ་ཏེ་ཙོགས་ས་དང་དག་ས་ང་དང་དབུ་མའི་ལྡེ་མིག་གི་ཐོག་ནེ་ཞུ་ཅེས་ནོག། སྐྱོད་པ་ད་དང་ཨི་ཀ་ཞུ་ཅེས་སི་ཡ་ཟུག་མ་སོང་ཅེས་ཞུ་ན་ང་རང་དང་དེ་རེ་ང་དང་ས་ག་ལོ་བ་སོང་པ་ས་ནེ་ས་བིག་བི་ཟི་ལོ་སུག་ཇུ། སྐྱོད་པ་ས་ན་ད་ཅི་ན་ཏེ་ནེ་མདང་ནེ་ང་དང་ཅི་དང་ཨི་ཀ་ཏེ་སྔོན་ལ་ཞུ་ཁན་དང་འབྲེལ་ལོ་ཐོག་ནེ་བགྲོ་གླེང་མ་རྒྱས་པ་དང་ཏེ་ནེ་ཏེ་ཐོག་ཁ་ཟུག་གོ་མཛད་དེ་འདུག། ཚང་མ་ཐུགས་རྗེ་ཆེ་ཨིན་ན་ཁག་ནན་ཁན་ཚང་མ་ལ། ད་ཐུགས་རྗེ་ཆེ་ཞུ་ན་ད་དམིགས་བསལ་ལ་རང་ཕི་ཡ་ཟུག་སོང་པ་ས་ན་རྗེས་སུ་ཡི་རང་ཞུ། སྐྱོད་པ་ད་དང་ཨི་ས་སྔོན་ལ་ང་དང་ད་ངས་བསྐྱར་ལྡབ་མི་ཅོ་ལ། ཀ་བོ་ཁྱེར་ཏེ་ན་སྟོང་ཉིད་20་དང་16་དང་བཞི་དང་། འོ་ད་སྟོང་ཉིད་གཉིས་ལ་སོགས་པ་ཏེ་ནེ་འགྲོ་སྟངས་ག་ཟུག་ཞིག་ཨིན་ཏེ་ཐོག་ཁ་ཞུས། ཏེ་ན་ཙོགས་ས་སྟོང་ཉིད་སྒོམ་པ་དང་སྟོང་ཉིད་རྟོགས་པའི་བློ། འོ་ག་ཟུག་ཞིག་ཐོག་ནེ་ང་དང་སྟོང་ཉིད་སྒོམ་ཟེར་ཅེན་ག་ཟུག་ཞིག་ཟེར་ཅེན་ཏེ་ཐོག་ལ་ཞུས། ཀ་བོ་ཁྱེར་ཏེ་ན་ང་དང་ཅང་མེད་པ་སྟོང་སང་ཙམ་གྱི་ག་ལ་ཀ་བོ་ཁྱེར་ཏེ་ན་ཀྱི་ང་དང་ཏེ་ཟུག་ཞིག་གི་ཀྱི་སྟོང་ཉིད་ཟེར་ཅིག་དང་ཉམ་པོ་ཅང་གང་མེད་ཁན་ཅིག། ཏེ་ནེ་ང་དང་སྟོང་པ་ཞིག་སྒོམ་ཅེས་ཅིག་པོས་ཏེ་ནེ་སྟོང་ཉིད་ཟེར་ད་ར་ཡ་སྟོང་ཉིད་སྒོམ་མི་ས་སྔོན་ལ་ཁག་ཆེ་ཤོས་པོ་ཅི་ཨིན་ཟེར་ཁན་ནི་སྐོར་ལ་ཞུ། ཀ་བོ་ཁྱེར་ཏེ་ན་ང་དང་དགག་བྱ་ངོས་འཛིན་པའི་ཐོག་ནེ་ཏེ་ནེ་ང་དང་འོ་ད་སྟོང་ཉིད་སྒོམ་སྟངས་ཨ་ཟུག་པོ་ཞུ་ས་ལ། ཏེ་དང་འབྲེལ་ལོ་ཐོག་ནེ་ཏེ་ནེ་སྟོང་ཉིད་ཆོས་ཐམས་ཅད་ཀྱི་གནས་ལུགས་མཐར་ཐུག་པ་གནས་སྟངས་མཐར་ཐུག་པ་ཏེ་ལ་སྟོང་ཉིད་ཞུ་ནོག། དོན་དམ་བདེན་པ་ཞུ་ནོག། ཡ་ང་དང་གནས་ལུགས་མཐར་ཐུག་ཞུ་ནོག། དོན་དག་ཙོགས་ནོག་ག་ལ། ཏེ་བོ་ཏེ་ནེ་ཆོས་ཐམས་ཅད་ཀྱི་སྟེང་གི་གནས་ལུགས་མཐར་ཐུག་པ་དང་སྟོང་ཉིད་ཙོགས་ཨིན་ན་ཏེ་ནེ་སྟོང་ཉིད་16་དང་20་ཡོང་དགོས་ཤེས་སི་རྒྱུ་མཚན་ག་ཟུག་ཞིག་ཨིན། ཏེ་ནེ་སྟོང་ཉིད་བདེན་པར་གྲུབ་པ་འཛིན་ན་ཏེ་ནེ་སྟོང་ཉིད་ཆོས་ཐམས་ཅད་བདེན་པར་མ་གྲུབ་པ། ཆོས་ཐམས་ཅད་བདེན་པར་མ་གྲུབ་པ་ནོག། ཨིན་ནའང་སྟོང་ཉིད་བཏགས་དོན་བཙལ་ནས་རྙེད་པ་ཞིག་སྟོང་ཉིད་བདེན་པར་གྲུབ་པ་འདུག་ཟེར་ན་ཏེ་བོ་འགྲིག་ག་མ་ནོག་ཞུ་ཟེར་ན་དབུ་མ་རྩ་བ་ཤེས་རབ་མགོན་པོ་ཀླུ་སྒྲུབ་ཀྱི་དབུ་མ་རྩ་བ་ཤེས་རབ་ཀྱི་ལུང་ཏེ་ནེ་ཨི་ཀ་ང་དང་ཁུངས་གཏུགས་ཏེ་ཏེ་ནེ་གསལ་པོ་ཅོས་སེ་སྐུ་མདུན་ནེ་ཨི་ཀ་གསུངས་མཛད་དེ་འདུག། སྐྱོད་པ་ས་ན་ཏེ་བོ་ཞིག་ནོག། ད་དེ་རིང་ཏེ་ཀ་ནེ་ཏེ་ནེ་ང་དང་གཙོ་བོ་དག་ས་སྟོང་ཉིད་དང་འབྲེལ་ལོ་ཐོག་ནེ་ཞུ་ཅིག་དང་ཡུན་མ་ཧྲན་ཏེ་ང་དང་འགྲིབ་ཙོགས་ཨིན་ན་སོང་སྟེ་ནོག་ལ་ཅིག་དང་། ད་སྟོང་ཉིད་པོ་ཁྱེར་ཏེ་ན་ང་དང་མ་ཡིན་དགག་དང་མེད་དགག་ཞུ་སེ་དགག་པ་ཞུ་ཅིག་སྟོང་ཉིད་ཞུ་ཅིག་དང་ཉམ་པོ་ང་དང་སེམས་མེད་ན་ཤ་ར་ཅིག་དང་ཉམ་པོ་དགག་བྱ་བཅད་པའི་ཐོག་ནེ་རྣམ་པ་ཤར་ནོག། སྟོང་ཉིད་ཟེར་དང་སྟོང་པ་ཞུ་ཅིག་དང་ཉམ་པོ་གཅིག་གིས་སྟོང་པ་གཅིག་མ་ཡིན་པ་ཟེར་ཅིག་དང་བློ་ལ་ཤར་བ་ཅིག་དང་ཉམ་པོ་དགག་བྱ་བཅད་པའི་རྣམ་པ་ཅན་ཅིག་ཤར་ར་ནོག་ག་ལ། ཏེ་ཤར་ར་ཅིག་དང་ཏེ་དགག་བྱ་བཅད་པའི་རྣམ་པ་ཅན་ཅིག་ཤར་ར་ཅིག་དང་ཉམ་པོ་དཔེར་ན་བུམ་པ་མེད་པ་ཞུ་ཅིག་དང་ཉམ་པོ་གཅིག་དགག་བྱ་བཅད་ད་ནོག། ཅི་ཞིག་དགག་བྱ་བཅད་དེ་བློ་ལ་ཤར་ར་ནོག་ཟེར་ན་བུམ་པ་ཡོད་པའི་དགག་བྱ་དངོས་སུ་བཅད་པའི་ཐོག་ནེ་ང་དང་ཨ་ཟུག་ཞིག་གི་རྒྱག་ལ། ཏེ་ན་ཙོགས་ས་སྟོང་ཉིད་དེ་འགྲོ་སྟངས་ཏེ་ཟུག་ཞིག་ཐོག་ནེ་དགག་པ་ཞུ་ནོག་ག་ལ། དགག་པ་མ་ཡིན་དགག་དང་མེད་དགག་ཟེར་ཏེ་གཉིས་ཞུ་ཡོད་ནོག། ད་ཡིན་ན་ནང་ས་ཟེར་ཁན་ནི་ན་རྒྱ་ན་ནོག་ལ། ཏེའི་ནང་ནེ་སྟོང་ཉིད་ཁྱེར་ཏེ་ན་མེད་དགག་ཨིན་ནོག། མེད་དགག་ཨིན་སྟངས་ཐོག་ག་ཟུག་ཞིག་ཨིན་ཏེ་ཐོག་ག་ཏེ་ནེ་སྟོང་ཉིད་མ་ཡིན་དགག་དང་མེད་དགག་ག་ཟུག་ཞིག་ཨིན་ཏེ་ཐོག་ག་གཅིག་ཞུ་ནོག། ཏེ་ནེ་ཏེ་ན་ཙོགས་ས་ཏེ་ཡོག་ནེ་ཏེ་ནེ་གལ་ཏེ་སྟོང་ཉིད་བདེན་པར་གྲུབ་པ་དང་སྟོང་ཉིད་ངོ་བོ་ཉིད་ཀྱིས་གྲུབ་ན་ཏེ་ནེ་ང་དང་འོ་ད་ང་ཅི་ཟེར་ཅེ་ན་སྒྲིབ་པ་ཐམས་ཅད་ཉོན་མོངས་པ་དང་ཤེས་བྱའི་སྒྲིབ་པ་ཐམས་ཅད་སྤང་ཐུབ་པ་མ་ནོག་ཞུ་སེ་ཏེ་དང་འབྲེལ་ལོ་ཐོག་ནེ་གྲུབ་པའི་གཉིས་ཙོགས་ཤིག་ག་ཞུ་ནོག། སྐྱོད་པ་ད་གོ་མ་སྔོན་ལ་ཏེ་ང་དང་ཞུ་ཁན་ཙོགས་ལ་ཨི་ཀ་ནེ་ཞུ་རྒྱུ་ཚང་མ་ལ་བརྗོད་དེ་ཏེ་ཀ་ནེ་ཞེས་གསུངས་སོ། ཏེ་ཡང་ཏེ་སྔོན་ལ་ཞུ་ས་བོ་ཨིན་ཡོད་ནོག་པ་ང་དང་། ཏེ་ཡང་སྟོང་པ་ཉིད་ཅེས་པ་དགག་བྱ་བཅད་ལྡོག་ནས་ངེས་དགོས་ཀྱི་དགག་པ་ཡིན་ལ། སྟོང་པ་ཉིད་ཞུ་ཅིག་དང་ཉམ་པོ་སྟོང་ཞུ་ཅིག་དང་ཉམ་པོ་སྤྱི་སྟོང་ཞིག་གིས་སྟོང་བ་སྤྱི་སྟོང་ཞིག་མ་ཡིན་པ། སྟོང་པ་ཞུ་ཅིག་དང་མ་ཡིན་པ་ཟེར་ཅིག་དང་ཉམ་པོ་སེམས་མེད་ན་ཤར་ར་ཅིག་དང་དགག་བྱ་བཅད་པའི་རྣམ་པ་ཅན་ཅིག་ང་དང་སེམས་མེད་ན་ཤར་ར་ནོག། ཀ་བོ་ཁྱེར་ཏེ་ན་དགག་བྱ་བཅད་པའི་ལྡོག་ནས་ཞུ་ཅིག་དང་བཅད་ལྡོག་ཞུ་ཅིག་དང་དགག་བྱ་བཅད་པའི་ཆ་ནས་ང་དེའི་བློ་ལ་འཆར་ཞིག་ཨ་ཟུག་ཞིག་དགག་པ་ཞིག་ཨིན་ནོག་ཞུ་ཟེར་ནོག། དེ་ཡང་སྟོང་པ་ཉིད་ཅེས་པ་དགག་བྱ་བཅད་ལྡོག་ནས་ངེས་དགོས་པའི་དགག་པ་ཡིན་ལ། དེ་ལ་ཡང་དགག་བྱ་བཀག་ཤུལ་དུ་ཆོས་གཞན་སྒྲུབ་པ་འཕེན་མི་འཕེན་གྱི་མ་ཡིན་དགག་དང་མེད་དགག་གཉིས་ཡོད་ཞུ་སྲིད་དོ། གཉིས་ཡོད་པའི་ཕྱི་མ་ཡིན་པས་སྟོང་ཉིད་རྟོགས་པའི་བློ་ལ་དགག་བྱ་བཀག་ཙམ་དེ་ངེས་དགོས་ཏེ་ཞུ། མདོར་ན་ དགག་བྱ་བཅད་ལྡོག་གི་སྒོ་ནས་ང་དང་བློ་ལ་ཤར་ར་ནོག། དགག་བྱ་བཅད་ལྡོག་གི་སྒོ་ནས་བློ་ལ་ཤར་སྟངས་དེ་ལ་གཉིས་སུ་ཀྱང་ཀ་བོ་ཁྱེར་ཏེ་ན་ང་དང་མ་ཡིན་དགག་དང་མེད་དགག་ཞུས་སེ་གཉིས་ཡོད་ནོག། དེའི་ནང་ནས་སྟོང་ཉིད་པོ་ཁྱེར་ཏེ་ན་ཕྱི་མ་མེད་དགག་པོ་ཡིན་ནོག། མ་ཡིན་དགག་ཞུ་ཅེས་དང་གཉིས་པོ་དགག་བྱ་བཅད་པའི་སྟོབས་ཀྱིས་དེ་ནི་ཆོས་ཅན་ཡང་ཆོས་ཅན་གྱི་སྒྲུབ་པ་ཞིག་འཕེན་ཅེས། དེ་ནས་ད་དེ་མ་ཡིན་དགག་ཀ་ཟུག་ཞིག་ཡིན་མེད་དགག་ཀ་ཟུག་ཞིག་ཡིན་དེ་ཐོག་ག་ངས་ཨ་ཟུག་ཞུ་མེད་ད་ལ། དེ་ན་སོང་དུས་ཞུ་ན་མ་ཡང་རྒྱ་ཆེན་མོ་ཞིག་དང་དེ་ཟུག་ཞིག་ན་སྤྱིར་བཏང་བྱོས་ན་དེ་བོ་ཞུ་དགོས་ཤེས་ཅན་ཅིག་ཡང་ཡིན་ནོག་ག་ལ། དེ་ཡིན་ན་ཊེམ་མང་པོ་ཞིག་ཆེ་རུག། དེ་ན་ཊེམ་མང་ང་ཟུག་ཆ་མི་ནུག་ག་ལ་རང་པོ་མ་ཞུས་ཏེ། ད་ཅི་ཡིན་ན་དེ་ནི་དགག་པ་ལ་མ་ཡིན་དགག་དང་མེད་དགག་གཉིས་ཡོད་པའི་ནང་ནས་མ་ཡིན་དགག་དེ་ལ་ཆོས་ཅན་སྒྲུབ་པ་འཕེན་པ་ཞིག་ལ་མ་ཡིན་དགག་ཞུ་ནོག། ཀ་བོ་ཁྱེར་ཏེ་ན་ཆོས་ཅན་སྒྲུབ་པ་མ་འཕེན་པ་ཞིག་ལ་དེ་ནི་མི་འཕེན་པའི་དེ་ནི་དགག་པ་ཞིག་ལ་མེད་དགག་ཞུ་ནོག། དེ་ན་ནི་སྟོང་པ་ཉིད་ཞུ་མཁན་པོ་མེད་དགག་ཡིན་ནོག། ཀ་བོ་ཁྱེར་ཏེ་ན་དགག་བྱ་བཅད་པའི་སྟོབས་ཀྱིས་བློ་ལ་ཤར་བ་དང་དེའི་སྟོབས་ཀྱིས་དེ་ནི་ཆོས་ཅན་སྒྲུབ་པ་གཞན་འཕེན་པ་ལ་སོགས་པ་དེ་དག་ཅང་མེད་ཀྱག། ཆོས་ཅན་སྒྲུབ་པ་འཕེན་ཡོད་ཅེས་དང་གཅིག་བཀག་སྟེ་དེ་བཀག་པའི་སྟོབས་ཀྱིས་གཞན་གཅིག་ཤུགས་ལ་གོ་ཅེས། དཔེར་ན་ང་དང་རི་མེད་པའི་ཐང་ཞུ་ན་ལ་རི་མ་ནི་མི་འདུག་ཞུ་ཅེས་དང་བློ་ལ་ང་དང་དགག་བྱ་ཞིག་བཅད་ད་ནོག། རི་ཡོད་པ་དགག་བྱ་དེ་བཅད་པ་ཨ་ཟུག་ཆ་ནོག་ག་ལ། རི་མེད་པ་ཞུ། རི་མེད་པའི་ཐང་ཞུ་ཅེས་དང་གཉིས་པོ་རི་མེད་ན་ཡང་ཆུ་དེ་མེད་ན་ཡང་དེ་ཐང་མ་ཆེན་མོ་ཞིག་འདུག་ཟེར་མཁན་པོ་ང་དེ་བློ་ལ་ཤར་ར་ཅེས་དང་གཉིས་པོ་ཆོས་ཅན་གཅིག་འཕེན་ན་ནོག། ཡང་སྐྱོ་ཡང་ང་དང་ཆོས་ཅན་གཅིག་བློ་ལ་ཤར་ར་ནོག་ག་ལ། རི་མེད་པའི་ཐང་ཞུ་ཅེས་དང་ཡང་མ་ཡིན་དགག་ན། ཀ་བོ་ཁྱེར་ཏེ་ན་ཆོས་ཅན་དགག་བྱ་བཅད་པའི་སྟོབས་ཀྱིས་ཆོས་ཅན་གཅིག་ཡང་ང་དང་བློ་ལ་ཤར་ར་ནོག། དགག་བྱ་ཅི་ཤར་ར་ནོག་ཞུ་ན་རི་མེད་པ་ཞུ་ཅེས་དང་གཉིས་པོ་རི་ཡོད་པ་དེ་བཅད་ནས་དེ་བཅད་པའི་སྟོབས་ཀྱིས་རི་མེད་ན་ཡང་ཐང་མ་ཆེན་མོ་ཞིག་འདུག་ཞུ་ཅེས་དང་གཉིས་པོ་ཐང་ཡོད་པ་དེ་པ་ཏིང་ཏིང་ཆེན་མོ་ཡོད་པ་དེ་བློ་ལ་ཤར་ར་ཅེས་དང་གཉིས་པོ་རི་མེད་པའི་ཐང་མ་ཡིན་དགག་ཟེར་མཁན་པོ་ཆ་ནོག། དག་ས་ང་དང་སྟོང་ཉིད་པོ་སྟོང་པ་ཉིད་ཞུ་ཅེས་དང་གཉིས་པོ་ཆོས་ཐམས་ཅད་རང་ངོས་ནས་མ་གྲུབ་པ་སྟོང་པ་ཡིན་ནོག། རང་ངོས་ནས་གྲུབ་པའི་སྟོང་པ་ཡིན་ནོག་ཞུ་མཁན་ཅིག་མ་གཏོགས་དེ་དང་མཉམ་པོ་སྟོང་པ་ཡིན་ནོག་པ་ཡིན་ན་ཡང་བདེན་པར་གྲུབ་ཐུབ་ཀྱང་ཡིན་ན་ཐ་སྙད་དུ་ཡོད་ཀྱག་ཟེར་ཙོགས་ཤིག་དེ་ཟུག་ཞིག་བློ་ལ་འཆར་ཐུབ་པ་མ་ནོག་ག་ལ་ཁོའི་ཚིག་པོ། འོ་ད་དེ་ཟུག་གི་ཀ་ནས་མ་ཡིན་དགག་དང་མེད་དགག་དབྱེ་བ་ཕྱེ་ནོག། འོ་ད་དེ་སྟོང་ཉིད་པོ་དགག་བྱ་བཅད་པའི་སྟོབས་ཀྱིས་འོ་ད་ང་དང་མེད་དགག་ཡིན་ནོག་ཞུ་ཟེར་ནོག། ད་ལྟ་རང་རེའི་བློ་ལ་ལིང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 ་ཞིག་འཆར་ཡོང་བ་དེ་གཏན་ནས་མི་འདུག་སྙམ་པ་ཙམ་ཞིག་གིས་སྟོང་སང་ཞིག་འཆར་ཞིང་། ད་དག་ས་ང་དང་དེ་ནས་སྟོང་ཉིད་ད་ཟུག་ཆོས་ཅིག་དང་མཉམ་པོ་དག་ས་ང་དང་ལིང་ལིང་འཆར་བཞིན་པའི་རང་རེའི་བློ་ལ་ལིང་ལིང་ང་ཟེར་མཁན་ལིང་ཤར་མཁན་ཅིག་འདུག། ད་ང་ཟེར་མཁན་ཅིག་ཡོད་དྲང་པོ་ཚོགས་ཤིག་ཡོད་ཀྱང་ཡང་མིན་ན་ང་དང་བློ་ལ་རང་ངོས་ནས་གྲུབ་པ་ཅ་ལག་ག་ཟུག་ཞིག་ཡིན་ན་ཐ་དེ་ངས་ཁོ་རང་ངོས་ནས་གྲུབ་ཆ་མཁན་ཅིག་དེ་ཟུག་ཞིག་ང་དང་ལིང་ཤར་མཁན་ཅིག་མ་ནས་ཡོད་ནོག་ང་དང་། དེ་བོ་ཁྱེར་ཏེ་ན་ལྷན་སྐྱེས་ན་ང་དང་ལྷན་སྐྱེས་ཟེར་རྒྱུ་དང་མཉམ་པོ་ཁོ་རང་རང་བཞིན་ནས་ང་དང་ཤུགས་ཀྱི་སྟོབས་ཀྱིས་ཡོད་ནོག། ང་དང་ཅ་ལག་ག་ཟུག་ཞིག་ཡིན་ན་བདེན་པ་མ་གྲུབ་པ་ཡིན་ན་རང་ངོས་ནས་མ་གྲུབ་པ་ནོག་ཟེར་ཏེ་ལས་དང་པོ་ཙམ་ཅིག་བསམ་བློ་བཏང་ནང་དེ་བོ་ཁྱེར་ཏེ་ཨོ་མ་གྲུབ་པ་ཡིན་ནོག་བསམ་མཁན་ཏན་ཏན་ཟེར་ན་ཡང་ང་དང་ཨེག་དམ་རྩ་བའི་བློ་སེ་ཕུགས་སེ་བློ་སེ་ང་དང་བསམ་པའི་ཕུགས་ཡང་ན་རྩ་བ་ཚོགས་པས་ན་དེ་ནི་ཅི་ཡོད་ཀྱག་ཞུ་ན། དེ་བོ་ཁོ་རང་ངོས་ནས་གྲུབ་ཆ་མཁན་ཚོགས་ཤིག་ཡོད་ཡོད་མཁན་གྱི་ཚོགས་ཤིག་ང་དང་ལིང་ལིང་འཆར་ར་ནོག། ད་ལྟ་རང་རེའི་བློ་ལ་ལིང་ལིང་འཆར་ཡོང་བ་དེ། འོ་དེ་རང་ངོས་ནས་ཡོད་པ་ལིང་ལིང་འཆར་ཤེས་ཞུ་ག་དེ་གཏན་ནས་མི་འདུག་སྙམ་པ་ཙམ་ཞིག་ལ་སྟོང་སང་ཅིག་འཆར་ཞིང་། གཏན་ནས་མི་འདུག་དེ་ཟུག་ཞིག་མ་ནས་བིལ་ཀུལ་ཅང་གང་རྩ་བ་ནས་བཙལ་ཏེ་ཐོབ་ཅེས་མེད་མཁན་འོ་ད་སྟོང་སང་གི་རྣམ་པ་ཞིག་དེ་ནི་བློ་ལ་འཆར་ར་ནོག། དེ་འཆར་ར་ཅེས་དང་མཉམ་པོ་དེ་ནི་ང་དང་སྟོང་ཉིད་སྒོམ་པ་དང་འོ་ད་སྟོང་ཉིད་དེ་ཐོག་ཁ་ཟུག་ལབ་པ་ནོག། བློ་དེ་འཛིན་སྟངས་ཀྱི་ཡུལ་རང་བཞིན་ནམ་བདེན་པར་མེད་ཙམ་ཞིག་གིས་སྟོང་ཉིད་ཡིན་པས་བློ་དེ་སྟོང་ཉིད་ངེས་པ་ཡིན། འོ་དེ་བློ་དེ་གི་འཛིན་སྟངས་ཁོ་རང་ཡུལ་ཅ་ལག་ག་ཟུག་ཞིག་ན་དེ་དག་ཐམས་ཅད་རང་ངོས་ནས་མེད་པ་རང་བཞིན་གྱིས་མེད་པ། མདོར་ན་རང་ངོས་ནས་ཡོད་པ་དང་རང་བཞིན་གྱིས་ཡོད་པ་དང་རང་གི་མཚན་ཉིད་ཀྱིས་ཡོད་པ་ལ་སོགས་པ་དེ་དག་མེད་པ། དེ་དག་བཅད་པའི་སྟོབས་ཀྱིས་བློ་ལ་འཆར་བ། འོ་ད་དེ་དག་ཐམས་ཅད་བདེན་པ་ཡོད་པ་ལ་སོགས་པ་དེ་དག་བཀག་ཙམ་གྱི་སྒོ་ནས་བློ་ལ་འཆར་ར་ཡོད་ན་སྟོང་སང་གི་རྣམ་པ་ཞིག་བློ་ལ་འཆར་ར་ཡོད་ན་འོ་དེ་བོ་ཁྱེར་ཏེ་ན་སྟོང་ཉིད་ངེས་པ་ནོག། སྟོང་ཉིད་རྟོགས་ག་ནོག་ཞུ་ཟེར་ན་དེ་བོའི་ཁ་ནས་དེ་ན་ང་དང་འོ་ཟུག་ཞིག་ཁ་ནས་ཞུ་ནོག་ག་ལ། ད་ཡིན་ན་གཅིག་པའི་གསལ་པོ་ཆ་མ་ནོག། ཡིན་ན་ཡང་དྲི་བ་དྲིས་ལན་ན་ཟུག་མཛད་ན་དེ་ན་ང་དང་གསལ་པོ་ཆ་ཅེས་སི་སྐབས་ཤིག་ཡོད་ཀྱག། མདོར་ན་དོན་དག་པོ་ཨི་ཊོ་པིག་པའི་ནང་དེ་ནས་སྤྱིར་བཏང་དགག་པ་ལ་གཉིས་སུ་ཀྱག། མ་ཡིན་དགག་དང་དགག་པ་ཞུ་ན་ག་ཟུག་ཞིག་ཡིན། དེ་ནས་དེའི་ནང་ནས་མ་ཡིན་དགག་དང་མེད་དགག་ཟེར་ན་ཀ་ཟུག་ཞིག་ཡིན་དེ་གཉིས་ཧ་གོ་ཅེས། དེ་ནས་དེའི་ནང་ནས་སྟོང་ཉིད་ཟེར་མཁན་པོ་མེད་དགག་ཡིན་ནོག་ཟེར་མཁན་པོ་ཧ་གོ་ཅེས། དེ་ནས་མེད་དགག་གི་འགྲོ་སྟངས་པོ་ཀ་ཟུག་ཞིག་ཡིན་དེ་ཧ་གོ་ཅེས། དེ་ནས་སྟོང་ཉིད་སྒོམ་མ་ཅིག་དང་མཉམ་པོ་ཀ་ཟུག་གི་སྒོམ་ཅེས། དག་ས་ང་དང་བློ་ལ་ལིང་ལིང་འཆར་བཞིན་པའི་ང་ཡིན་ན་འདྲ། བློ་ལ་ལིང་ལིང་འཆར་བཞིན་པ་དེ་སྟོང་སང་གི་རྣམ་པའི་སྒོ་ནས་འཆར་བ་དང་དེ་བདེན་པར་མ་གྲུབ་པ་དང་བདེན་པ་བཀག་ཙམ་གྱི་རྣམ་པའི་སྒོ་ནས་འཆར་ར་ཡོད་ན་དེ་ནི་སྟོང་ཉིད་ངེས་པ་དང་སྟོང་ཉིད་རྟོགས་པ་ཡིན་ནོག་ཞུས་སེ། འོ་ད་དེའི་ཐོག་ནས་ང་དང་འོ་ད་ཞུས་སེ་ན་བ་ལ་དེ་ན་ཁག་ཅིག་གི་ནང་ཉིད་ཅིག་ནང་བསགས་ཟེར་ན་འགྲིག་སེ་ནོག་ཀ་བོ་ཁྱེད་དེ་ན་དགག་པ་བཞེད་ན་ཀ་ཟུག་ཞིག་ཞུ། དེ་ནས་དེའི་ནང་ནས་མ་ཡིན་དགག་དང་མེད་དགག་ཟེར་མཁན་གཉིས་སི་སྐོར་ལ་དག་ས་ཞུ་མཁན་ཙོགས་ས། དེའི་ནང་ནས་སྟོང་ཉིད་མེད་དགག་ཡིན་དང་། དེ་ནས་མེད་དགག་གི་འགྲོ་སྟངས་ཀ་ཟུག་ཅིག་ཡིན་དེ་ཐོག་ག་ཧྲོབ་ཧྲོབ་ཞིག་ཡིན་ཞིག་ཐུགས་ཀྱི་གཟར་ན་དེའི་ཐོག་ག་ནང་བསགས་བོར་ན་དེ་ནས་དེ་སང་ང་ཆ་ཅིག་ས་མི་རྒྱག་ལ་དེ་ཙམ་གྱིས་ཀ་ནས་ང་དང་འགྲིག་ག་ནོག་ལ་སྟངས་པོ་ཕེ། འོ་ད་དེ་འོ་ནོག་ད་དེ་ཡོང་ནས་སྤྱོད་འཇུག་ལས་ཞུས་སེ་དེ་ནས་སྤྱོད་འཇུག་གི་ལུང་དྲངས་ཙ་དེ། གང་ཚེ་དངོས་དང་དངོས་མེད་དག། བློ་ཡི་མདུན་ན་མི་གནས་པ། དེ་ཚེ་རྣམ་པར་གཞན་མིན་པའི། དམིགས་པ་མེད་པར་རབ་ཏུ་ཞི། འོ་དགོངས་དག་ད་དེ་ནི་ཤོ་ལོ་ཀ་མཇུག་མ་དེ་ཡིན་ཚུལ་ཁེ་ཏོག་གི་ཏོ། གང་ཚེ་གང་ཞིག་མེད་དོ་ཞེས། བརྟག་བྱའི་དངོས་པོ་མི་དམིགས་པ། དེ་ཚེ་དངོས་མེད་རྟེན་བྲལ་བ། བློ་ཡི་མདུན་ན་ཇི་ལྟར་གནས། ཞུས་སེ། ཀ་བོ་ཁྱེད་དེ་ན་དེ་ནི་ཨི་བོ་ཀ་ཅི་སྟན་ན་མཛད་དོ་ནོག་ཟེར་ན་གཙོ་བོ་ཁྱེད་དེ་ན་སྟོང་ཉིད་སྒོམ་དེ་དེ་ནི་ང་དང་ཉོན་མོངས་བག་ཆགས་དང་བཅས་པ་སྤང་ཐུབ་པ་ནོག་ཞུ་ག་ནོག་ག་ལ། ཀ་བོ་ཁྱེད་དེ་ན་སྟོང་ཉིད་སྒོམ་པ་ལས་ཕན་ཐོགས་ཅི་ཀྱག་ཞུ་ན་ང་དང་རྒྱུད་ཀྱི་བདག་འཛིན་མ་རིག་པ་ཉོན་མོངས་ལ་སོགས་པ་དེ་དག་རྩ་བ་ནས་སྤང་ཐུབ་ཅེས་སི་ནུས་པ་བོ་ཤུགས་པོ་ད་ཡོད་ན་མེད་ན་བོ་སྟོང་ཉིད་སྒོམ་པའི་བློ་ཡོད་ཀྱག་དེ་བོ་སྟོང་ཉིད་སྒོམ་ན་དེ་ནི་ང་དང་རྒྱུད་ཀྱི་ཉོན་མོངས་དུག་གསུམ་རྩ་བ་དང་བཅས་པ་སྤང་ཐུབ་པ་ནོག་ཞུ་ཅེས་དང་མཉམ་པོ་འོ་དེ་སྟོང་ཉིད་སྒོམ་པའི་བློ་ཉོན་མོངས་དུག་གསུམ་དང་བཅས་པ་སྤང་ཐུབ་ཅེས་སི་ནུས་པ་ཡོད་ཀྱག་ཞུ་ཟེར། ད་དག་ས་ང་དང་སྟོང་ཉིད་དང་དེ་ཚོ་གི་སྤེ་ར་མང་པོ་ཞིག་བཏང་ན་མ་བཏང་ན་མདོར་ན་ཅི་ཕི་སྟོང་ཉིད་སྒོམ་དེ་ན་འོ་ན་ཆོས་ཐམས་ཅད་རང་ངོས་ནས་ཡོད་ན་འདྲ་མེད་ན་འདྲ། ཡ་ཀ་ཟུག་ཞིག་ཕི་ལོགས་སེ་དེ་ནི་ང་དང་མེན་ཏོག་ཞིག་ཡིན་འགྲོ་ཅ་ལག་ཞིག་ཡིན་འགྲོ་ཀ་ཟུག་ཞིག་ཡིན་ན་དེ་ནི་ཁོ་རང་ངོས་ནས་ཡོད་ན་མེད་ན་ང་དང་ཅི་ཕན་ཐོགས་ཡོད་ཀྱག་ཁོ་རང་ངོས་ནས་ཡོད་ན་ང་དང་གནོད་སྐྱེལ་ཅེས་ཞིག་དང་དེ་བོ་ཐམས་ཅད་རང་ངོས་ནས་མེད་ན་ང་དང་ཕན་ཐོགས་ཅེས་ཞིག་ཅི་ཀྱག་འོ་ན། དེ་བས་ན་ང་དང་དྲི་བ་ཡོང་ཅེ་ན་དེ་དང་སྟོང་ཉིད་སྒོམ་ཅེ་ན་དེ་དང་ང་དང་རྒྱུད་ལ་འདོད་ཆགས་ཞེ་སྡང་གཏི་མུག་པ་ལ་སོགས་པ་དེ་དག་ཐམས་ཅད་ལ་འབྲེལ་ཅི་རག་ཞུ་ཅེས་དང་མཉམ་པོ། དེ་དག་ཐམས་ཅད་རང་ངོས་ནས་མེད་ན་དེ་ནི་དེ་དང་འབྲེལ་བའི་ཐོག་ནས་ང་དང་རྒྱུད་ལ་ཡོད་མཁན་ནི་ང་ཟེར་མཁན་ཅིག་ཡོད་པ་ལ། ང་དེའི་རྩ་བ་བཅོས་སེ་དེ་ནི་དེའི་སྟོབས་ཀྱིས་ཆགས་སྡང་རྨོངས་གསུམ་ལ་སོགས་པ་སྐྱེ་ནོག་དེ་ནི་ཆགས་སྡང་རྨོངས་གསུམ་སྐྱེ་སའི་གཞི་དེའང་གཙོ་བོ་ཕི་ལོག་གི་ཡུལ་ཅ་ལག་འོ་ན་དེ་ཆགས་སྡང་རྨོངས་གསུམ་སྐྱེ་ནོག་དེ་ཅ་ལག་ལ་སོགས་པ་ཆགས་སྡང་རྨོངས་གསུམ་སྐྱེ་ཅེས་སི་གཞིའི་ཡུལ་ཅ་ལག་ལ་སོགས་པ་དེ་དག་རྨི་ལམ་ཙོགས་ཤིག་དང་། རྫུ་འཕྲུལ་ཙོགས་ཤིག་དང་དེ་ཟུག་ཞིག་ཡིན་ན་དེ་འོ་ན་ང་དང་ཆགས་སྡང་རྨོངས་གསུམ་སྐྱེ་དགོས་ཤེས་སི་རྒྱུ་མཚན་ཅིག་ཅང་མེད་དེ་ན། སྐྱོད་པ་སང་ན་དེ་བོ་ཚང་མ་ཅ་ལག་མཐོང་མཁན་ང་དང་ཀ་ཟུག་ཕི་ལོག་ཡུལ་ལི་ཅ་ལག་ཀ་ཟུག་ཞིག་ཡིན་ན་ཆགས་སྡང་རྨོངས་གསུམ་སྐྱེ་ཅེས་ཡུལ་གཞི་ཀ་ཟུག་ཞིག་ཡིན་ན་དེ་ཐམས་ཅད་ང་དེ་བསམ་པ་རྣམས་ཀྱིས་བདེན་པར་གྲུབ་སྟེ་མེད་ཀྱག་ཞུ་ཅེས་དང་མཉམ་པོ་དེ་ལ་དེ་ནས་དེ་དག་ཐམས་ཅད་རང་ངོས་ནས་མེད་པ་སྒོམ་མ་ཅེས་དང་མཉམ་པོ་དེ་ལ་དམིགས་པའི་ཉོན་མོངས་ལ་སོགས་པ་དེ་ནི་ང་དང་འདོད་ཆགས་ཞེ་སྡང་གཏི་མུག་ལ་སོགས་པ་དེ་ནི་ཤུགས་ཆུང་ཆ་ཅེས་དང་ཉུང་ཆ་ཅེས་སི་དེ་ནི་ང་དང་དེ་ཀ་ནས་ཨ་ཟུག་ཡོང་ནོག་དེ་ནི་ཀུ་ལེ་ཀུ་ལེ་ཀུ་ལེ་རྩ་བ་ནས་སྤང་ཐུབ་ཅེས་སི་ཨ་ཟུག་ཡོང་ནོག་འདོད་ཆགས་ཞེ་སྡང་ཁོང་ཁྲོ་ལ་སོགས་པ་དེ་དག་རྩ་བ་དེ་ནི་གཞི་ཞིག་ག་དེ་ནི་སྐྱེ་ནོག་མ་ནི་ཁྱོན་དོན་མེད་ལ་སྐྱེ་མ་ནོག་ལ། རྒྱུ་དང་རྐྱེན་ལ་དེ་ནི་རྒྱུ་དང་རྐྱེན་ཡུལ་ལ་སོགས་པ་དེ་དག་ལ་དེ་ནི་སྐྱེ་ནོག་དེ་ཡུལ་ལ་སོགས་པ་རང་ངོས་ནས་མ་གྲུབ་པར་སྒོམ་ཅེས་ནོག་དེ་བོའང་རྩ་བ་སྐྱེ་དེ་ན་ང་ཟེར་མཁན་བདག་འཛིན་མ་རིག་པ་འོ་དེ་བོ་ནོག་དེ་བདག་འཛིན་མ་རིག་པ་སྤང་ཅེས་པོའང་རྩ་བ་སྟོང་ཉིད་སྒོམ་པའི་བློ་ལ་དེ་ནི་སྤང་ནོག་ལ། འོ་ད་སྟོང་ཉིད་སྒོམ་དགོས་ཤེས་སི་རྒྱུ་མཚན་ཀ་ཟུག་ཞིག་ཅི་ཕེ་ད་ཡོད། འོ་ད་ང་དང་ཕི་ལོག་གི་ཅ་ལག་ཚང་མ་བདེན་པ་གྲུབ་ན་མ་གྲུབ་ན་རྡུལ་ཕྲ་མོ་ངོས་ནས་གྲུབ་ན་མ་གྲུབ་ན་ཀ་ཟུག་ཕན་ཐོགས་པོ་ཅི་ཡོད་རྩ་བའི་རྩ་ར་ཡོད་ར་ཅ་དེ་ང་དང་བསམ་བློ་དེ་ཟུག་ཞིག་ག་ནས་བཏང་དགོས་ས་ནོག་མ་ནི་གཞན་ཕི་ལོག་རྣམ་གྲངས་ཙོགས་ཤིག་ག་ཀ་བོ་ཁྱེད་དེ་ང་གྲངས་ཀ་ཅོ་ཅེས་ཤིག་དང་འདི་གི་དེ་ནི་ང་དང་ནོ་ལེཇ་ཙོགས་ཤིག་གི་ཊའིཔ་ཞིག་ག་ང་དང་སྦྱངས་སེ་ཆ་ན་དེ་བོའང་དེ་ཙམ་གྱི་ཀ་ཟུག་ཆ་མ་ནོག་ལ། ཅི་ཕི་ཞུ་ན་དེ་དང་འདི་དེ་ང་དང་ནོ་ལེཇ་ཙོགས་ཤིག་ཡིན་ན་ང་དང་སིརཕ་བེད་སྤྱོད་བཏང་ཅེས་ཤིག་དེ་ཟུག་ཞིག་ནོག་ཨ་ཟུག་ཞིག་ནོག་ཟེར་བཤད་ཅེས་ཤིག་དང་དེ་ཟུག་ཞིག་མ་ནི་ཀ་ཟུག་མ་ནོག་དག་ས་དེ་བོ་ཁྱེད་དེ་ན་གཙོ་བོ་ཁྱེད་དེ་ན་རང་རྒྱུད་དེ་ཆགས་སྡང་རྨོངས་གསུམ་ཉོན་མོངས་པ་ལ་སོགས་པ་དེ་དག་སྤང་ཅེས་སི་ཕི་དེ་ནི་དེ་བོ་ཚང་མ་ཨ་ཟུག་ཅོ་ནོག་དེ་ཅོ་ཅེས་དང་མཉམ་པོ་དེ་ནི་ང་དང་རྡུལ་ཕྲ་རབ་གྲུབ་སྟངས་ཀ་ཟུག་ཞིག་ཡིན། དེ་ཚང་མ་དེ་བདེན་པ་མ་གྲུབ་ན་ཀ་ཟུག་གྲུབ་པ་མེད། འོ་ད་ཆོས་ཐམས་ཅད་རང་ངོས་ནས་མ་གྲུབ་པ་རང་བཞིན་གྱིས་མ་གྲུབ་ན་ཀ་ཟུག་ཞིག་ཡིན། དེ་ཚང་མ་རང་ངོས་ནས་མ་གྲུབ་རང་བཞིན་ནས་མ་གྲུབ་རྡུལ་ཕྲ་རབ་ལ་དེ་ནི་གྲུབ་པ་ཡིན་ན་དེ་གྲུབ་པ་ལ་དེ་ནི་ང་དང་ཕེ་ད་ཅི་ཡོད། ཕན་ཐོགས་ཅི་ཡོད། ང་དང་སེམས་མེད་ན་འགྱུར་བ་ཅི་ཡོང་འདུག་ང་དང་དེ་ཚེ་ང་དང་བདག་འཛིན་མ་རིག་པ་ལ་སོགས་པ་སྤང་ཅེས་སི་ཕི་དེ་ནི་ང་དང་ཡ་ཏོ་ཅི་ཅོ་སུ། དེ་བོ་ང་དང་རྩ་ར་ཡུ་ར་ཅོས་སེ་བསམ་བློ་དེ་བོའི་ཐོག་ནས་ང་དང་བཏང་དགོས་སོ། རྩ་བ་དེ་ཟུག་ཞིག་བསམ་བློ་ཡོད་ན་དེ་ནི་དེ་བོའི་ཐོག་ང་དང་ཧ་གོ་ཅེས་ཟེར་ན་ཁྱད་ཡོད་ཀྱག། ཧ་གོ་བ་ཅིག་དང་མཉམ་པོ་དེ་ན་ང་དང་རྒྱུད་ལ་ཉམས་ལེན་ནི་ཐོག་དེ་ནི་ང་དང་ཕབ་ཉན་ན་ནོག། མན་ན་སི་རིབ་དང་དེ་དེ་ནི་ང་དེ་ཨེ་ཇུ་ཀེ་ཤན་ཊེབ་ཙོགས་ཤིག་ག་དེ་ཟུག་ཅིག་ག་སྦྱངས་ན་དེ་ནི་ཉམས་ལེན་ནི་ཐོག་ཁ་སླེབ་བ་མ་ནོག་ག་དང་ང་དང་ལག་ལེན་ནི་ཐོག་ཁ་སླེབ་ཐུབ་བ་མ་ནོག། དེ་ཕི་དེ་ནི་ཅི་ཕི་སྦྱངས་ཟིན་ཀ་ཕི་སྦྱངས་ཟིན་དེ་འོ་ཚང་མ་བདེན་པ་གྲུབ་ན་མ་གྲུབ་ན་རྡུལ་ཕྲ་རབ་ལ་དེ་ནི་གྲུབ་ན་མ་གྲུབ་ན་ང་དང་ཕན་ཐོགས་པོ་ཅི་འདུག། ང་དེ་ཆགས་སྡང་རྨོངས་གསུམ་སྤང་ཅེས་སི་ཕི་ཡ་ཏོ་ཅི་འགྱུར་ད་ཅི་འགྱུར་ག་ཚོ་དེ་བོའི་ཐོག་ཁ་གང་འདུག་རྩ་ར་ཡུ་ར་ཅོས་ཏེ་ཡ་ཟུག་ཅོ་ན་དེ་ནི་ང་དེ་ལག་ལེན་ནི་ཐོག་ཁ་ཉམས་ལེན་ནི་ཐོག་ཁ་ང་དང་ཕབ་ཐུབ་བ་ནོག། གཞན་ང་དང་ཁ་སྟོང་པ་ཤ་ཅི་ཞིག་མ་ནི་ཨ་ཟུག་ཆ་མ་ནོག་ག་ལ། འོ་དེ་བོ་ཁག་ཅན་ཅིག་ནོག། སྐྱོད་པ་དེ་ནོག། ད་དེ་དང་མཉམ་པོ་ད་ནི་དག་ས་ང་དང་སྤྱོད་འཇུག་གི་ཚིག་པོ་ན་གང་ཚེ་གང་ཞིག་མེད་དོ་ཞེས། བརྟག་བྱའི་དངོས་པོ་མི་དམིགས་པ། དེ་ཚེ་དངོས་མེད་རྟེན་བྲལ་བ། བློ་ཡི་མདུན་ན་ཇི་ལྟར་གནས། གང་གི་ཚེ་དངོས་པོ་གང་ཞིག་ལོ་དང་གང་ཚེ་ཞུ་ཅིག་དང་ཅ་ལག་དངོས་པོ་ག་ཟུག་ཞིག་ན། གང་ཚེ་གང་ཞིག་མེད་དོ་ཞེས་ཞུ་ཅིག་དང་དེ་དག་ལ་སོགས་པ་བདེན་པ་མེད་དོ་ཞེས། དེ་ནི་བརྟག་བྱའི་དངོས་པོ་ཞུ་ཅིག་དང་མཉམ་པོ་དེ་དག་ལ་སོགས་པ་བདེན་པ་མེད་དོ་ཞེས་བརྟག་པ་བྱེད་པ་ལ་དེ་ནི་དངོས་པོ་དེ་དག་བདེན་པ་ཡོད་ན་བརྟག་པ་བྱེད་ཅེས་ནོག། བརྟག་པ་བྱེད་པ་ལ་དེ་ནི་དངོས་པོ་དེ་དག་བདེན་པ་མེད་ཀྱང་། གལ་ཏེ་བརྟག་པ་བྱེད་པ་ལ་དེ་ནི་དངོས་པོ་དེ་དག་བདེན་པ་དམིགས་སུ་གྱུར་ན་འགྱུར་ར་མ་ནོག། གལ་ཏེ་བརྟག་དཔྱད་བཅོས་ཏེ་དེ་དག་ལ་སོགས་པ་བདེན་པར་གྲུབ་ན་དེ་ནི་ང་དང་བདེན་པར་གྲུབ་པ་ཞིག་ང་དང་ཧ་གོ་ཡང་ན་རྟོགས་ཐུབ་པ་ལས་དེ་དག་ལ་སོགས་པ་མི་དམིགས་པ་རྟོགས་ཐུབ་པ་མ་ནོག། ཀ་བོ་ཅ་ལག་ག་ཟུག་ཅིག་ཡིན་ན་དེ་དག་ཐམས་ཅད་བདེན་པ་མེད་ཀྱག། གལ་ཏེ་བདེན་པ་ཡོད་ན་དེ་དག་ལ་སོགས་པ་བརྟག་དཔྱད་བཅོས་ཏེ་བཏགས་དོན་བཙལ་ནས་རྙེད་རྒྱུ་ཡོད་པ་ཞིག་ཡོད་དགོས་པ་ལས་དེ་དག་ལ་སོགས་པ་བཏགས་དོན་བཙལ་ནས་བཅོས་ན་རྙེད་རྒྱུ་མེད་ཀྱག། དེ་མེད་པ་ས་ན་དེ་ནི་ང་དང་བདེན་པ་མ་གྲུབ་པ་ན་ཞུ་སེ་ཅིག། དེ་བོ་ཞུ་སེ་དུ་བརྟག་བྱའི་དངོས་པོ་མི་དམིགས་པ་ཞུ་སེ་གང་བརྟག་པ་བྱེད་པའི་དངོས་པོ་ལ་སོགས་པ་དེ་དག་བདེན་པ་ཡོད་ན་དམིགས་སུ་རུང་བ་ལས་དེ་དག་མི་དམིགས་པའི་ཕྱིར་ཞུ་སེ་ཡོད་ནོག། དེ་ཚེ་དངོས་མེད་རྟེན་བྲལ་བ། བློ་ཡི་མདུན་ན་ཇི་ལྟར་གནས། དེ་ནས་བདེན་པར་མེད་པར་རྟོགས་པ་དེའི་ཚེ་བདེན་མེད་དུ་རྟོགས་ན་དེ་ནི་དེའི་ཚེ་དེ་ནི་བདེན་པར་མེད་པའི་དངོས་པོ་དེའང་རྟེན་རྟོགས་གཞི་ཆོས་ཅན་གྱི་སྒོས་རྒྱག་པ་དེ་ནི་ང་དང་ཅ་ལག་ག་ཟུག་ཞིག་ཡིན་ན་དེའི་སྟེང་གི་གནས་ལུགས་མཐར་ཐུག་པ་དེ་ལ་དེ་ནི་བདེན་མེད་དང་དེའི་ཀ་བོ་ཁྱེད་དེ་ན་ཅ་ལག་པོ་རྟེན་ཞུ་ནོག་ག་ལ། དེའི་ཚེ་དངོས་མེད་རྟེན་བྲལ་བ་ཞུ་ཚུལ་དེ། དེའི་ཚེ་དེ་ནི་བདེན་པའི་དངོས་པོ་མེད་པའི་རྟེན་ཆོས་ཅན་དེ་ནི་བདེན་པར་གྲུབ་པ་དང་འདྲ་བའི་ཕྱིར་བཀག་པ་བདེན་གྲུབ་ཏུ་བློ་ཡི་མདུན་ན་ཇི་ལྟར་གནས་ཏེ་ཆོས་ཅན་དང་འདྲ་བའི་ཆོས་ཉིད་རྣམས་བདེན་སྟོང་གྲུབ་ན་དེ་ནི་དམིགས་སུ་རུང་བ་ལས་མི་དམིགས་པ་ཇི་ལྟར་གནས་ཞུ་དུས། མདོར་ན་དེའི་ཚེ་དངོས་པོ་དེ་ནི་ཆོས་ཅན་རྟེན་བདེན་པར་གྲུབ་པ་དང་འདྲ་བ་ཡིན་ནོ། འདྲ་བ་དེ་ནི་བློ་དེ་ནི་བདེན་མེད་རྟོགས་པའི་བློ་ཡི་མདུན་ན་གནས་ས་ནོག་མ་ནོག། དེ་དག་ལ་སོགས་པ་བདེན་པར་གྲུབ་ན་རྟེན་ཆོས་ཅན་དང་དེ་དག་ལ་སོགས་པ་བདེན་པར་གྲུབ་ན་དེ་ནི་བདེན་མེད་རྟོགས་པའི་བློ་དེ་ཡིས་དེ་དག་ལ་སོགས་པ་དེ་ནི་བདེན་མེད་དུ་རྟོགས་པ་དེ་ཇི་ལྟར་དུ་གནས་ཐུབ་པ་མ་ནོག། མདོར་ན་ང་དང་དངོས་པོ་ཆོས་ཅ་ལག་ག་ཟུག་ཞིག་ན་དེ་དག་ཐམས་ཅད་རང་ངོས་ནས་མ་གྲུབ་པ་ཡིན་ནོ། གལ་ཏེ་རང་ངོས་ནས་གྲུབ་པ་ཡིན་ན་རང་ངོས་ནས་གྲུབ་དང་མ་གྲུབ་བརྟག་པ་བྱེད་བཏགས་དོན་བཙལ་བའི་ཚེ་ན་བློ་ཡིས་རྙེད་དགོས་པ་ལས་དེ་དག་ཐམས་ཅད་རང་ངོས་ནས་ཡོད་པ་དེ་བློ་ཡིས་རྙེད་ཐུབ་པ་མ་ནོག། དེ་རྙེད་མི་ཐུབ་པ་མ་ཚད་དེའི་རྟེན་ཆོས་ཅན་ལ་སོགས་པ་དེ་དག་ཡང་བདེན་པར་གྲུབ་པ་དང་འདྲ་བ་དེ་ནི་བློ་ཡིས་རྟོགས་ཐུབ་པ་ནོག། གལ་ཏེ་དེ་དག་ལ་སོགས་པ་དེ་དག་བདེན་པར་གྲུབ་པ་ཡོད་ན་དེ་བདེན་མེད་དུ་རྟོགས་པའི་བློ་དེས་དེ་དག་ལ་སོགས་པ་བདེན་མེད་དུ་ག་ཟུག་རྟོགས་པ་ནོག། ཇི་ལྟར་ནས་ཇི་ལྟར་རྟོགས་ཐུབ་པ་ནོག། རྟོགས་ཐུབ་པ་མ་ནོག་ཞུ་ཟེར། མདོར་ན་དེ་དག་ལ་སོགས་པ་བདེན་པར་གྲུབ་པ་མ་ནོག་ཞུ་ཟེར་ནོག་ལ། དེ་ནས་གང་ཚེ་དངོས་དང་དངོས་མེད་དག། བློ་ཡི་མདུན་ན་མི་གནས་པ། དེ་ཚེ་རྣམ་པ་གཞན་མེད་པས། དམིགས་པ་མེད་པར་རབ་ཏུ་ཞི། ཞུ་ཟེར་དུ། དེའི་སྐྱོད་པ་ས་ན་དེ་ནས་ང་དང་ད། འོ་ད་དེ་ན་ཙོགས་ས་དེ་ནས་གང་ཚེ་དངོས་པོ་དག་ས་ཞུ་བ་ཙོགས་ད་གང་ཚེ་དངོས་པོ་དངོས་དང་དངོས་མེད་དག། བློ་ཡི་མདུན་ན་མི་གནས་པ། དེ་ཚེ་རྣམ་པ་གཞན་མེད་པས། དམིགས་པ་མེད་པར་རབ་ཏུ་ཞི། ཞུ་ཟེར། གང་གི་ཚེ་དངོས་པོ་དང་དངོས་མེད་ལ་སོགས་པ་དེ་དག་དེ་ནི་བདེན་པར་གྲུབ་པ་དང་གང་ཡང་བློ་ཡི་མདུན་ན་དངོས་པོ་དང་དངོས་མེད་ལ་སོགས་པ་བློ་ཡི་མདུན་ན་མི་གནས་པ་བདེན་པར་གྲུབ་པ་ལ་སོགས་པ་དེ་དག་བློ་ཡི་མདུན་ན་གནས་ཐུབ་པ་མ་ནོག། དེ་དག་ལ་སོགས་པ་གནས་ཤེས་མེད་ཀྱག། དེ་མི་ནུས་པ་དེའི་ཚེ་རྣམ་པ་གཞན་མེད་པས། དམིགས་པ་མེད་པར་རབ་ཏུ་ཞི། དེ་ལ་དེ་ནི་འོ་ད་དམིགས་པ་མེད་པ་སྟོང་ཉིད་ལ་སོགས་པ་དག་དེ་སྤྱོད་པ་ས་ན་དེ་ནི་དེ་ཆོས་རྣམ་པ་གཞན་ལ་སོགས་པ་དེ་དག་ཐམས་ཅད་བདེན་པར་དམིགས་པ་མེད་པ་ཡིན་ཙང་དེ་དག་བདེན་པར་དམིགས་པ་མེད་པ་དེ་ལ་དམིགས་ནས་དེ་ནི་ང་དང་རྒྱུད་ཀྱི་ཉོན་མོངས་པ་ལ་སོགས་པ་དེ་དག་རབ་ཏུ་ཞི་ཡིན་ནོག་ཞུ་ཟེར། འོ་ད་དེ་བོའི་ཀ་ནས་ཞུ་ནོག། མདོར་ན་སྟོང་ཉིད་བསྒོམ་པ་ལ་དེ་ནི་ཉོན་མོངས་པ་ལ་སོགས་པ་དེ་དག་སྤང་ཐུབ་པ་ནོག་མ་གཏོགས་པའི་སྟོང་ཉིད་མ་བསྒོམ་པ་སྤང་ཐུབ་པ་མ་ནོག་ཞུ་ཟེར། ད་དེ་ཟུག་ཞིག་ཀ་ནས་ཞུ་ནོག་ལ། ཞེས་གསུངས། སྟོང་ཉིད་མེད་དགག་མིན་པ་ཆོས་གཞན་འཕེན་པས་མ་ཡིན་དགག། གམ་ཡང་ན་གྲུབ་པ་ཡིན་ན་དེ་རྟོགས་པའི་བློའི་དམིགས་པའམ་མཚན་མ་དང་བཅས་པར་འགྱུར་ལ། དེ་ལྟ་ན་དམིགས་པ་མེད་པར་དམིགས་པའི་བདེན་འཛིན་སྐྱེ་བའི་སྒོ་མི་ཁེགས་པས་ད་ཅི་དེ་དང་ཙོགས་ནོག་ལ། དེ་ནས་དེ་སྐྱོད་པ་སང་ན་སྟོང་ཉིད་མེད་དགག་མིན་པ་ཆོས་ཅན། སྒྲུབ་པ་འཕེན་པའི་མ་ཡིན་དགག་ཞིག་ཡིན་ན་སྟོང་ཉིད་མ་ཡིན་དགག་གམ་ཡང་ན་སྒྲུབ་པ་ཞིག་ཡིན་ན། དེ་རྟོགས་པའི་བློ་ཡོད་སའི་དམིགས་པའམ་མཚན་མ་དང་བཅས་པར་གྱུར་པ་ལ་དེ་ལྟར་མི་དམིགས་པ་མེད་པའི་བདེན་འཛིན་སྐྱེ་བའི་སྒོ་མི་ཁེགས། བདེན་པར་གྲུབ་པ་འཛིན་པའི་བདེན་འཛིན་དེ་ནི་ང་དང་སྤང་ཐུབ་པ་མ་ནོག། གལ་ཏེ་སྟོང་ཉིད་རྟོགས་པའི་བློ་ཡིས་སྟོང་ཉིད་རྟོགས་པ་ལྟར་དོན་ལ་གནས་ས་མེད་ན། དེ་ནི་སྟོང་ཉིད་བསྒོམ་པའི་བློ་དེ་ཡང་ཡང་བསྒོམ་པ་ལ་དེ་ནི་ང་དང་རྒྱུད་ཀྱི་བདག་འཛིན་མ་རིག་པ་ལ་སོགས་པ་སྤང་ཐུབ་པ་མ་ནོག། མ་ཚད་སྟོང་ཉིད་བསྒོམ་པའི་བློ་དེ་བདག་འཛིན་མ་རིག་པ་ལ་སོགས་པའི་གཉེན་པོའང་འགྱུར་ཐུབ་པ་མ་ནོག། དེ་འགྱུར་མ་ཐུབ་ན་ང་དང་རྒྱུད་ལ་ཡོད་མཁན་ནི་དེ་ནི་ཉོན་མོངས་པའི་སྒྲིབ་པ་དང་ཤེས་བྱའི་སྒྲིབ་པ་ཐམས་ཅད་ང་དང་སྤང་ཐུབ་པ་མ་ནོག་གསུངས་མཛད་དེ་འདུག་པ། རྡོག་རྡོག་པོ། སྟོང་ཉིད་མེད་དགག་མིན་པ་ཆོས་ཅན། འཕེན་པའི་མ་ཡིན་དགག་དང་ཡང་ན་སྒྲུབ་པ་ཡིན་ན་དེ་རྟོགས་པའི་བློ་དམིགས་པའམ་མཚན་མ་དང་བཅས་པར་འགྱུར་ལ། དེ་ལྟ་ན་དམིགས་པ་དེ་ལ་དམིགས་པའི་བདེན་འཛིན་སྐྱེ་བའི་སྒོ་མི་ཁེགས་པས་སྟོང་ཉིད་རྟོགས་པའི་ཡེ་ཤེས་ཀྱི་བདེན་འཛིན་མཐའ་དག་གི་གཉེན་པོ་འགྱུར་མི་སྲིད་ལ། སྒྲིབ་པ་སྤོང་བ་ཡང་མི་སྲིད་པར་འགྱུར་རོ། འདི་ལ་དགོངས་ནས་སྤྱོད་འཇུག་ལས་ཞུས་ཟེར། དེ་ནི་སྤྱོད་འཇུག་གི་ཚིག་ཡང་ང་དང་དྲངས་མཛད་དེ་འདུག། མདོར་ན་དེ་ནི་སྟོང་ཉིད་བསྒོམ་པའི་བློ་དེ་ཡིས་སྟོང་ཉིད་བསྒོམ་པ་ནང་བཞིན་སྟོང་ཉིད་རྟོགས་པ་ནང་བཞིན་ཆོས་ཐམས་ཅད་རང་ངོས་ནས་མ་གྲུབ་པ་དང་རང་བཞིན་གྱིས་མ་གྲུབ་པ་ཡིན་ནོ། གལ་ཏེ་ཆོས་ཐམས་ཅད་རང་ངོས་ནས་གྲུབ་པ་དང་རང་བཞིན་གྱིས་གྲུབ་པ་ཞིག་ཡིན་ན་སྟོང་ཉིད་བསྒོམ་པའི་བློ་དེ་གིས་སྟོང་ཉིད་ལ་སོགས་པ་དེ་དག་བསྒོམ་པ་ལ་བརྟེན་ནས་སྒྲིབ་པ་ལ་སོགས་པ་དེ་དག་ང་དང་སྤང་མི་ཐུབ་པ་ཞིག་འགྱུར་ར་ནོག། འོ་ད་དེ་མན་པ་དེ་ནི་དེ་ལ་སྟོང་ཉིད་བསྒོམ་པའི་བློ་བསྒོམ་པ་ལ་བརྟེན་ནས་སྟོང་ཉིད་རྟོགས་པ་ལ་བརྟེན་ནས་དེ་ནི་ང་དང་སྒྲིབ་པ་ལ་སོགས་པ་དེ་དག་སྤང་ཐུབ་པ་ནོག་གསུངས་མཛད་དེ། སྒྲོག་སྒྲོག་སོག་པོ་དེ་གསུངས་མཛད་དེ་འདུག། འོ་ཟུག་ཞིག་ཡིན། དེ་རིང་སྐལ་པོ་ད་སྒྲོག་སྒྲོག་པོ་དེ་རིང་ཡིན། དེ་ན་ངས་ཞུ་ཅེས་ཟེར་དེ་ན་དེ་ནི་སྟོང་ཉིད་མེད་དགག་སྤྱི་དང་དགག་པ་ཞུ་མཁན་ག་ཟུག་ཞིག་ཡིན། དེ་ན་མ་ཡིན་དགག་དང་མེད་དགག་ཟེར་མཁན་ག་ཟུག་ཞིག་ཡིན། དེ་ན་ནི་སྟོང་ཉིད་མེད་དགག་ཡིན་དང་ག་ཟུག་ཞིག་ཡིན། དེ་ལ་དེ་ནི་སྟོང་ཉིད་བདེན་པར་གྲུབ་ན་དེ་ནི་ང་དང་ག་ཟུག་ཞིག་སྐྱོན་ཡོད། ཅི་སྐྱོན་ཡོད། འོ་ད་དེ་ལ་དེ་ནི་དེ་ཉོན་མོངས་པ་དང་ཤེས་བྱའི་སྒྲིབ་པ་སྤང་ཐུབ་པ་དང་ཐུབ་པ་མེད། སྟོང་ཉིད་བདེན་པར་གྲུབ་ན་འོ་ད་དེ་ག་ཟུག་ཞིག་ཡིན། དེ་བའི་ཐོག་ག་གཙོ་བོ་ཅོས་སེ་ཞུ་སེ་ནོག་ག་ལ་གཅིག། གཉིས་པ་ནི་ང་དང་ཀ་ནས་མེད་དེ་དེ་ནི་ཨི་ཨ་ཟུག་ནང་བསགས་མཛད་མཁན་ད་ཡིན་ན་ཚོགས་པའི་ནང་ནས་བརྒྱ་ཆ་100ནང་ནས་མ་ནི་བརྒྱ་ཆ་མ་ནི་གཅིག་ཕེད་ཙོགས་ཤིག་མ་ནི་མེད་འགྲོ་ས་མ་རག། ཨི་ཐོག་ག་ནང་བསགས་མཛད་མཁན་ཅི་ཞུ་ན། ད་འདི་རེ་མ་ཁག་སོ་དོ་བདེན་པའི་ང་དང་ཨ་ཟུག་པོ་ཁྱེད་དེ་ན་མ་ཨ་ཟུག་དོ་ཤོད་པ་ས་ན་བརྒྱ་ཆ་ཕེད་ཙོགས་ཤིག་མ་ནི་མེད་འགྲོ་ས་མ་རག། ད་སུ་ཞིག་གི་ཨི་ཐོག་ག་ནང་བསགས་མཛད་ད་ཡོད་ན་དེ་ནི་ཁོ་ཨ་ཟུག་མཛད་ད་མཛད་མཁན་དེ་ཡོད་ན་སྐལ་བ་ཅན་དེ་ཡོད་ན་དེ་ནི་ཀུན་ཏུ་ནི་ཨ་ཟུག་རྩ་ཆེན་མོ་དབུ་མའི་ལྡེ་མིག་ལས་དང་པོ་ནས་ཕེ་སྟོང་པ་ཉིད་དང་འབྲེལ་བའི་ཐོག་ནས་སྒོམ་པ་ཅོ་ཅེས་ཟེར་བའི་ཀུན་ཏུ་ནི་དེ་ནི་ས་ལོ་30 40འི་སྔོན་ལ་འདི་ཡང་ངས་ཞུ་མཁན་ཚོ་ལ་ཨིང་ལིཤ་ནང་ཀུན་ཏུ་ནི་རྩོམ་མ་མཛད་དེ་ན་དེ་འོམ་བུ་དེ་གི་ནང་བསྒྱུར་ཏེ་ནོག། ང་དང་ཤོད་པ་ས་ན་དེ་སྐལ་བ་ཡོད་མཁན་ཡིན་ན་གཙོ་བོ་སྟོང་ཉིད་དང་འབྲེལ་བའི་ཐོག་ནས་ང་དང་བཤད་ད་ཡོད་ན་འོ་ད་ཅི་ཕེ་ཡིན་གང་ཕེ་ཡིན། དེ་དང་འབྲེལ་བའི་ཐོག་ནས་ང་དེའི་སེམས་རྒྱུད་ལ་ཅི་ཕན་འདུག་ཟེར་མཁན་པོ་ཀ་ནས་མེད་དེ་བསམ་པ་བཏང་དགོས་ས་ནོག། ནང་ཆོས་ཤིག་སྦྱངས་ཡོད་ན་ནང་ཆོས་ཟེར་ཡ་ཟུག་ཅིག་སྦྱངས་ན་ནམ་ཡིན་ན་རྩ་བའི་ཨང་དང་པོ་ཁྱེད་དེ་ན་མ་རྩ་དེ་དགོས་ས་ནོག། ཨི་སྦྱངས་ཏེ་དེ་ཧ་གོ་སེ་ང་དེའི་སེམས་རྒྱུད་ལ་ག་ཟུག་ཞིག་ཕན་ཅེས་འདུག། སེམས་འདུལ་ཅེས་སི་ཕེ་ཅི་ཕན་ཅེས་འདུག། ང་དང་བྱམས་སྙིང་རྗེ་བྱང་ཆུབ་ཀྱི་སེམས་ཡར་རྒྱས་ཆ་ཅེས་སི་ཕེ་ཅི་ཕན་ཐོགས་འདུག། ཡ་སྟོང་ཉིད་ཀྱི་ལྟ་བ་རྒྱུད་ལ་སྐྱེ་ཅེས་སི་ཕེ་ཅི་ཕན་ཐོགས་འདུག། སྟོང་ཉིད་ཀྱི་ལྟ་བ་རྒྱུད་ལ་སྐྱེ་ན་ང་དང་རྒྱུད་ལ་ཅི་ཕན་འདུག། འོ་ན་བདག་འཛིན་མ་རིག་པ་ལ་སོགས་པ་སྤང་ཅེས་སི་ཕེ་མེད་མཁན་ཅོ་ཅེས་སི་ཕེ་ཅི་ཕན་ཐོགས་འདུག། ག་ཟུག་འབྲེལ་འདུག། དེ་བས་ནི་ཐོག་ག་བསམ་བློ་བཏང་སེ་ང་དང་རྩ་བ་རྩ་ར་ཡུ་ར་བཅད་དེ་ཟུག་ཅོ་ན་དེ་ནི་བདེན་པའི་ཉམས་ལེན་ནི་ཐོག་ག་བབ་ཅེས་དང་བདེན་པའི་རང་ང་དང་ཐོག་ག་ཡར་རྒྱས་དང་བྱིན་རླབས་འཇུག་ཅེས་སི་སྐབས་ཅིག་ཡོད་འགྲོ་བསམ་མ་རག། དེ་ནི་ཚང་མ་ལ་ཐུགས་རྗེ་ཆེ་ཇུ་ལེ། དེ་ནི་ཨི་ཀ་དྲི་བ་དེ་ཟུག་ཡོད་ན་ཉིད་ཀྱི་བོ་ར་མཛད། དེ་ནི་ང་རང་དུས་ཐོབ་ན་ངས་ཨི་ཀ་ཞུ་ཅེས་སི་གང་ཐུབ་ཅི་ཐུབ་བིལ་བརྩོན་འགྲུས་ཤིན། དེ་ནི་ཚང་མ་ཇུ་ལེ་ཐུགས་རྗེ་ཆེ།